አስገኘችው። ያስቆመችው። የተንኮልን ተራራ ያስቆፈረችው። Stand up and receive a blessing. ደስ ይበለን፣ ደስ ይበለን። ተነሱና ቡራኬ ተቀበሉ። ተገኘ መስቀሉ። መስቀሉ። ብርሃን መላት ዓለምን በሙሉ። ዓለምን በሙሉ። ደስ አልቀረም ተቀብሮ ተገኘ መስቀሉ። በብርሃን መላት ዓለምን በሙሉ። በስመ አብ ወወልድ ወመንፈስ ቅዱስ አሐዱ አምላክ። ቡሩክ እግዚአብሔር አብ አኃዜ ኩሉ ዓለም አምላክነ፣ ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ፣ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኩልነ። ቡሩክ እግዚአብሔር አብ አኃዜ ኩሉ ዓለም አምላክነ፣ ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ፣ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኩልነ። ስብሐት ወክብር ይደሉ ለሥሉስ ቅዱስ አብ ወወልድ ወመንፈስ ቅዱስ ሥሉስ ኅሩይ ኩሉ ጊዜ ይእዜኒ ወዘልፈኒ ወለዓለመ ዓለም። በሳዶር፣ አላዶር፣ ዳናት፣ አዴራ፣ ሮዳስ በአምስቱ አስማተ ቅንዋተ መስቀልከ እግዚእነ ወአምላክነ ወመድኃኒነ ኢየሱስ ክርስቶስ ዕቀበነ እመከራ ሥጋ ወነፍስ። መስቀል ኃይልነ፣ መስቀል ጽንዕነ፣ መስቀል ቤዛነ፣ መስቀል መድኃኒተ ነፍስነ ወሥጋነ። አይሁድ ክህዱ ንሕነሰ አመነ፣ ወእለ አመነ በኃይለ መስቀሉ ድኅነ። መስቀል ኃይላችን ነው። መስቀል ብርታታችን ነው። መስቀል የነፍሳችንና የሥጋችን መድኃኒት ነው። አይሁድ ክደውታል፣ እኛ ግን አምነነዋል። ያመንበት እኛም በመስቀሉ ኃይል ድነናል። ወስብሐት ለእግዚአብሔር አሜን።